ܫܠܡܐ ܠܘܟܘܢ. عزيزي، ܐܢܐ ܠܐܟܐ، ܐܒܘܢܐ. ܚܠܝ ܠܐܟܐ دقيقة ܣܝ. ܐܢܐ ܠܝܬ ܒܝܘܕܝ. أوكي، على كيفك، بس. ܫܠܡܐ ܠܘܟܘܢ. ܫܡܫܘܟܘܢ ܒܪܝܟܐ. ܛܘܒܬܢܘܬܐ ܕܦܛܪܝܪܟܢ ܥܙܝܙܐ، ܟܘܡܪܐ ܕܥܕܬܐ. ܫܡܫܘܟܘܢ ܒܪܝܟܐ. ܐܡܪܘܟܘܢ ܗܝܘ، ܘܠܢ ܬܝܠܐ. ܐܒܘܢܐ ܒܝܬܪ، تفضل. ܫܡܫܢܐ ܨܒܚ، ܗܝܘ. ܟܠܘܟܘܢ ܥܡܐ، ܒܛܠܒܐ ܝܘܬܘܢ ܒܐܡܪܐ ܕܛܠܒܚ اعتذار. ܩܝܡܐ ܒܣܢܐ ܝܠܗ ܛܠܒܐ ܕاعتذار. ܛܠܒܐ ܕܫܘܒܩܢܐ، apologize. ܐܢ ܕܝܠܗ ܟܠܝܬܐ الاعتذار، ܫܩܘܠ ܠܗ ܡܢ ܟܠܗ ܠܒܝ ܒܨܦܝܘܬܐ. ܐܠܦ̈ܐ ܕܓܗ̈ܬܐ. ܒܝܬ ܐܢ ܝܘܢ ܡܫܝܚܝܐ، ܐܢ ܠܐ ܛܠܒܢ ܫܘܒܩܢܐ ܠܓܠܛܐ ܕܝܝ، ܡܐ ܡܫܝܚܝܐ ܝܘܢ؟ ܡܢ ܗܕܟ، ܐܢ ܕܝܢ ܥܒܝܕܐ ܚܕܐ ܓܠܛܐ، ܒܚܩܐ ܕܟܠܘܟܘܢ أعتذر. ܛܠܒܢ ܫܘܒܩܢܐ. ܒܣ ܐܝܬܢ ܬܡܐ ܫܘܒܩܢܐ ܟܐܢܘܬܐ ܘܚܩܘܬܐ. ܬܡܐ ܝܠܗ مشكلة. ܐܝ ܟܐܢܘܬܐ ܘܚܩܘܬܐ ܓܪܓ ܕܗܘܝܬܢ ܒܥܕܬܐ. ܒܝܬ ܐܢ ܟܐܢܘܬܐ ܘܚܩܘܬܐ ܠܐ ܗܘܝܬ ܒܥܕܬܐ، ܐܝܟܐ ܒܚܙܚ ܠܗ؟ ܕܘܟܬܐ ܐܚܪܬܐ ܒܚܙܚ ܠܗ؟ ܐܟܝܕ ܠܐ ܟܗܘܝܬܢ. ܡܢ ܗܕܟ ܟܕ ܛܠܒܢ ܫܘܒܩܢܐ، ܟܒܥܢ عدالة، ܟܐܢܘܬܐ، justice. ܐܘܐ ܕܛܠܡ ܠܘܟܘܢ ܠܝ، ܦܛܪܝܪܟܐ ܟܡ ܛܠܡ ܠܝ، ܘܟܠܘܟܘܢ ܟܒܝܪܐ ܓܗ̈ܬܐ ܟܡ ܛܠܡܘܬܘܢ ܠܝ، ܐܠܐ ܕܚܕ ܓܢܗܐ ܐܢܐ ܠܐ ܝܘܢ ܥܒܝܕܐ. ܡܐ ܚܛܝܬܐ ܝܘܢ ܥܒܝܕܐ، ܡܐ ܓܘܢܚܐ ܝܘܢ ܥܒܝܕܐ، ܟܡܠܒܫܘܬܘܢ ܠܝ ܚܕ جريمة، ܐܢܐ ܠܐ ܒܓܘܗ، ܘܠܐ ܐܟܝܠܐ ܘܠܐ ܫܬܝܐ، ܟܡ ܚܟܡܘܬܘܢ ܠܝ، ܟܡ ܨܠܒܘܬܘܢ ܠܝ، ܟܒܘܬܘܢ ܥܒܕܘܬܘܢ ܠܝ نفي. ܡܢ ܗܕܟ ܟܒܥܢ عدالة، ܟܐܢܘܬܐ. ܐܢ ܒܥܕܬܐ ܠܝܬܢ عدالة، ܚܫܒܢ ܝܠܗ مشكلة. ܡܢ ܗܕܟ ܫܒܘܩ ܓܠܢ ܡܐ ܝܠܗ ܚܛܝܬܝ ܛܠܘܟܘܢ. ܚܛܝܬܝ ܟܡ ܛܪܕܘܬܘܢ ܠܝ ܡܢ ܥܕܬܐ ܟܠܕܝܬܐ. ܘܐܚܬܘܢ ܕܝܬܘܢ ܡܚܟܘܝܐ الهوية. ܚܫܒܢ ܟܘܚܐ ܠܐ ܟܫܩܠ ܫܘܒܗܪܐ ܒهوية كلدانية، ܗܘܝܘܬܐ ܟܠܕܝܬܐ ܡܢ ܚܕ ܩܫܐ ܢܘܒܝ. ܐܢ ܕܝܬܘܢ ܛܪܝܕܐ ܡܢ ܥܕܬܐ ܟܠܕܝܬܐ ܬܚܘܬ ܪܫܢܘܬܐ ܕܝܘܟܘܢ، ܝܪܬܘܬܐ ܕܥܕܬܐ ܟܠܕܝܬܐ ܝܘܢ ܛܥܝܢܐ. ܥܕܬܢܐܝܬ، ܐܘܡܬܢܐܝܬ. ܠܐ ܝܠܗ ܕܘܓܠܐ. ܘܟܡ ܟܡܠܢܗ ܒܟܠ ܨܦܝܘܬܐ، ܒܟܠ ܝܘܡܬ̈ܐ. ܫܚܕ ܚܕ، أتحدى ܚܕ، ܚܕ ܠܟܐ، ܚܕ نقطة، ܐܡܪ ܛܠܝ ܕܠܐ. ܦܡܫܬܐܠܢܘܬܐ ܝܠܗ ܐܕܝ، ܝܪܬܘܬܐ ܕܝܢ ܕܐܟܝ ܢܛܪܚ ܠܗ. ܠܐ ܝܬܘܢ ܡܚܟܘܝܐ ܝܪܬܘܬܐ الميراث ܟܠܕܝܬܐ، ܕܐܟܝ ܢܛܪܚ ܠܗ؟ ܠܐ ܒܨܦܝܘܬܗ، ܠܐ ܒܐܨܠܝܘܬܗ، ܕܐܟܝ ܒܗܘܐ ܟܠܕܝܘܬܐ ܐܨܠܝܬܐ ܝܪܬܘܬܐ ܕܝܗ، ܐܢ ܩܘܕܫܐ ܕܝܢ ܒܓܢܗ ܠܐ ܗܘܐ ܐܡܝܢܐ ܐܠ ܕܝܪܬܘܬܐ ܕܫܠܝܚܝܬܐ؟ ܕܐܟܝ ܒܗܘܐ ܠܫܢܢ ܟܠܕܝܐ، ܐܢ ܛܟܣܐ ܕܝܢ ܟܠܕܝܐ، ܐܢ ܪܙܐ ܕܝܢ ܟܠܕܝܐ، ܡܦܠܚܝ ܠܫܢܐ ܐܚܪܢܐ؟ ܟܒܘܬܢ ܐܨܠܝܘܬܐ، ܐܝ ܐܨܠܝܘܬܐ، ܕܐܡܪܚ ܝܘܚ ܟܠܕܝ̈ܐ، ܘرابطة ܕܝܠܗ ܐܕܝ ܡܢܕܝ ܚܫܒܝ ܒܘܚ ܠܦܘܬ ܡܢܝ، ܓܪܙܐ، ܪܙܐ ܪܒܐ ܕܗܘܐ ܠܫܢܐ ܟܠܕܝܐ. ܠܐ ܒܬܚܡܠܘܬܘܢ ܩܫܐ ܕܡܚܟܐ عربي ܠܐܟܐ ܒܣܢܝܓܘ، ܐܝܟܐ ܝܘܬܘܢ؟ ܒعراق ܨܢܕܘܪ ܡܝܚܠ. ܠܐ ܠܐܟܐ، ܐܝ ܠܐܟܐ ܟܠܕܝܐ ܘإنجليزي. ܡܢ ܗܕܟ ܐܢܐ ܝܘܢ ܛܥܝܢܐ ܐܘ ܡܪܬܘܬܐ ܝܪܬܘܬܐ ܟܠܕܝܬܐ، ܘܕܐܗܐ ܝܘܬܘܢ ܛܪܝܕܐ ܒܣ ܫܟܝܪܐ ܐܠܗܐ. ܐܕܝ، ܐܒܘܢܐ، ܐܒܘܢܐ، ܕܒܪ زحمة. عزيزي، ܐܢܐ 4 ܫܢ̈ܐ، 4 ܫܢ̈ܐ ܝܘܬܘܢ ܛܥܝܢܐ سماعة، 4 ܫܢ̈ܐ ܝܘܬܘܢ ܛܥܝܢܐ سماعة، ܟܡ ܐܡܪܘܬܘܢ ܠܝ، ܗܒܠܘܢ ܠܝ 10 دقيقة ܕܫܪܚܢ ܛܠܘܟܘܢ ܡܐ ܝܠܗ قضية. ܐܒܘܢܐ، ܕܒܪ زحمة. ܠܐ، ܟܠ ܡܢܕܝ ܦܝܫܠܗ ܓܠܝܐ ܐܫܟܪܐ علني ܓܘ إذاعات، ܫܡܥܘܬܘܢ ܠܝ ܟܠܘܟܘܢ ܒإذاعات، ܐܢܐ ܓܢܗܝ ܡܗܝ. ܠܝܬ ܠܝ ܓܢܗܐ، ܓܢܗܝ ܝܠܗ ܐܕܝ. ܝܘܢ ܨܦܝܐ، ܠܐ ܩܒܠܢ سورة الفاتحة ܒܥܝܬܐ. ܟܒܘܬ ܐܡܪܘܬܘܢ سورة الفاتحة ܒܥܝܬܐ؟ ܐܒܘܢܐ، ܐܝܬܠܘܟ مجال ܕܝܬܒܬ ܡܢ سيدنا ܒܬܪ اجتماع. ܠܐ، ܠܝܬ ܠܝ. ܠܐ، ܐܟܐ ܠܝܬܢ وقت بعد. ܛܠܒ ܠܝ. ܠܝܬܢ وقت. سيدنا. عزيزي، ܫܒܘܩ ܡܚܟܢ. ܠܝܬܢ وقت، ܐܡܝܪܢ ܟܠ ܚܕ ܡܚܟܐ نص دقيقة، please. ܡܪܝ ܥܡܢܘܐܝܠ ܫܠܝܛܐ على أساس ܚܙܐ ܗܘܐ ܡܢܕܝ ܕܝܠܝ ܝܘܬܘܢ ܥܒܝܕܐ ܝܠܗ ܐܫܟܪܐ، ܐܢܐ ܥܒܕܝ ܐܫܟܪܐ، ܐܢ ܟܒܘܬܘܢ ܐܢܐ ܒܙܠܝ، ܓܢܘܟܘܢ ܒܣܡܬܐ. Thank you, sir. Thank you, ܐܒܘܢܐ. رجاء. مستمر ܓܘ ܐܣܝܠܬܢ، ܒܣ ܢܦܫ بعد، ܟܠܗ ܒܐܣܝܠܐ مكتوبة حتى تخلص القلولة.